ተፈሥሑ ጻድቃን በእግዚአብሔር ወለራትዓን ይደልዎሙ ክብር። ግነዩ ለእግዚአብሔር በመሰንቆ ወበመዝሙር ዘ10 አውታሪሁ ዘምሩ ሎቱ። ሠናየ ዘምሩ ወየብቡ ሎቱ እስመ ጽድቅ ቃሉ ለእግዚአብሔር ወኵሉ ግብሩ ሃይማኖት። ያፈቅር እግዚአብሔር ጽድቀ ወምጽዋተ ሣህሉ ለእግዚአብሔር መልአ ምድር። ወበቃለ እግዚአብሔር ጸንዐ ሰማያት ወእምእስትንፋሰ አፉሁ ኵሉ ኃይሎሙ። ዘያስተጋብኦ ከመ ዝቅ ለማየ ባሕር ወይሠይሞ ውስተ መዛግብተ ቀላያት። ትፈርሆ ለእግዚአብሔር ኵላ ምድር ወእምኔሁ ይደነግፁ ኵሎሙ እለ ይነብሩ ውስተ ዓለም። እስመ ውእቱ ይቤ ወኮኑ ወውእቱ አዘዘ ወተፈጥሩ። እግዚአብሔር ይመይጥ ምክሮሙ ለአሕዛብ ወይመይጥ ሕሊናሆሙ ለሕዝብ። ወያረስዖሙ ምክሮሙ ለመላእክት። ወምክሩሰ ለእግዚአብሔር ይሄሉ ለዓለም ወሕሊና ልቡኒ ለትውልደ ትውልድ። ብፁዕ ሕዝብ ዘእግዚአብሔር አምላኩ ሕዝብ ዘኀረየ ሎቱ ለርስቱ። እምሰማይ ሐጐጸ እግዚአብሔር ወርእየ ላዕለ ኵሎሙ ደቂቀ እጓለ እመሕያው። ወእምድልው ጽርሐ መቅደሱ ወርእየ ላዕለ ኵሎሙ እለ ኅዱራን ዲበ ምድር። ዘውእቱ ባሕቲቱ ፈጠረ ልቦሙ ወዘያአምር ኵሎ ምግባሮሙ። ኢይድኅን ንጉሥ በብዝኀ ሠራዊቱ ወያርብሕኒ ኢድኅነ በብዝኀ ኃይሉ። ወፈረስኒ ሐሰት ኢያድኅን ወኢያመሥጥ በብዝኀ ጽንዑ። ናሁ አዕይንቲሁ ለእግዚአብሔር ኀበ እለ ይፈርህዎ። ናሁ አዕይንቲሁ ለእግዚአብሔር ኀበ እለ ይፈርህዎ እለሰ ይትዌከሉ በምሕረቱ። ያድኅና እሞት ለነፍሶሙ ወይሴሰዮሙ አመ ረኃብ። ነፍስነሰ ትሴፈዎ ለእግዚአብሔር እስመ ረዳኢነ ወምስካይነ ውእቱ እስመ ቦቱ ይትፌሣሕ ልብነ ወተወከልነ በስሙ ቅዱስ። ለትኩን እግዚኦ ምሕረትከ ላዕሌነ ወበከመ ላዕሌከ ተወከልነ።